ຂອງລາວ ທີ່ລາວຊິບໍ່ຮັບກໍໄດ້ເນາະ. ແຕ່ວ່າຕູ້ຄຳກໍບໍ່ໄດ້ວ່າຫຍັງ ກໍຕູ້ຄຳບອກ FC ເນາະ ແຈ້ງ FC ແຈ້ງຜູ້ໃຫຍ່ທີ່ວ່າເພິ່ນໄດ້ຖາມຕູ້ຄຳຫັ້ນແຫຼະເນາະ ທີ່ວ່າເພິ່ນໄດ້ແນະນຳ ແລ້ວກໍເພິ່ນໄດ້ບອກຕູ້ຄຳໃຫ້ໂທຫາບ່າວຕຽງ ຕູ້ຄຳກໍບອກເນາະ ຕູ້ຄຳກໍບອກ FC ຂອງຕູ້ຄຳ ພີ່ນ້ອງເນາະ ທີ່ວ່າເພິ່ນຖາມເຂົ້າມາເນາະ ແລ້ວກະບໍ່ມີຫຍັງມາກມາຍດອກ ພີ່ນ້ອງເນາະ. ແຕ່ວ່າ FC ສາຍເຖື່ອນເນາະ FC ສາຍເຖື່ອນນີ້ເພິ່ນຄິດໄປເອງເນາະ ເວົ້າໄປເອງເອີເອງ ພີ່ນ້ອງເອີຍເນາະ. ຕູ້ຄຳກະກັບບ້ານຄັ້ງນີ້ກະໄດ້ຮູ້ຫຼາຍສິ່ງຫຼາຍຢ່າງເນາະ ໄດ້ຮູ້ຫຼາຍສິ່ງຫຼາຍຢ່າງ ພີ່ນ້ອງເອີຍເນາະ ກ່ຽວກັບຢູທູບເຮົານີ້ເນາະ ພີ່ນ້ອງເອີຍ. ສ່ວນນ້ອງມະນາວເນາະ ເລື່ອງນ້ອງມະນາວນີ້ກະ ຕູ້ຄຳກໍໄປຫາເພິ່ນຢູ່ເນາະ ຕູ້ຄຳກໍໄດ້ຮູ້ເຫດຜົນ ແລະກະໄດ້ບອກ FC ວ່າທີ່ວ່ານ້ອງມະນາວຍັງບໍ່ໄປຕໍ່ຢານີ້ ຄືເພິ່ນຢ້ານອ້ວນ ຢ້ານເປັນບວມ ເພິ່ນວ່າເນາະ. ທາງນ້າສາວເພິ່ນໄດ້ບອກໄວ້ແນວນີ້ ໃຫ້ຢຸດ ໃຫ້ໂຈະກິນຢາກ່ອນເນາະ. ຫຼາຍຄົນກໍຄືຊິຈຳໄດ້ທີ່ວ່າຕູ້ຄຳໄດ້ລົງຄລິບໄປຫັ້ນເນາະ. ແຕ່ວ່າໝໍເພິ່ນແນະນຳວ່າ ຄົນເປັນໂລກນີ້ເນາະ ໂລກປະສາດນີ້ຕ້ອງກິນຢາຕະຫຼອດຊີວິດນະ. ຫຼາຍຄົນກໍຄືຊິຈຳໄດ້ເນາະ ທີ່ວ່າລົງຄລິບນ້ອງມະນາວໄປແລກໆ ທີ່ວ່ານ້ອງມະນາວເປັນ ຕູ້ຄຳປັນສຸກ ຄົນສູ້ຊີວິດ ຜ່ານມໍລະສຸມ ທ້ອງທັບລົງໃນໃຈ ເຈີເລື່ອງຮ້າຍ ແທບໄມ່ເຫຼືອເรี่ยวแรง แต่หัวใจยังไม่แพ้ ไม่เคยสิ้นแสง ກາບທັກທາຍສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງ FC ໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວເນາະ ຫຼືວ່າຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເນາະ ພີ່ນ້ອງເນາະ. ມື້ນີ້ພີ່ນ້ອງເອີຍ ກະອອກມານັ່ງຄຸຍນັ່ງລົມກັນເນາະ. ຕູ້ຄຳກະຢູ່ຫ້ອງ ເດີນທາງມາຮອດມື້ເຊົ້ານີ້ ພີ່ນ້ອງເອີຍເນາະ. ສຳລັບ FC ທີ່ວ່າຕິດຕາມຕູ້ຄຳຢູ່ ກໍຄືຊິຮູ້ເນາະ ພີ່ນ້ອງເນາະ ທີ່ວ່າຕູ້ຄຳລົງຄລິບໄປນະຄັບນະ. ສຳລັບຄລິບທີ່ຕູ້ຄຳໄດ້ມອບເຄື່ອງເນາະ ໃຫ້ນ້ອງພັດໄຊ ພີ່ນ້ອງເອີຍເນາະ ບໍ່ວ່າຊິເປັນເສື້ອຜ້າ ລອງເທົ້າເນາະ ຂອງຜູ້ໃຫຍ່ກໍມີ ເດັກນ້ອຍກໍມີ ພີ່ນ້ອງເອີຍເນາະ. ແລ້ວກໍມີອີກສ່ວນໜຶ່ງ ຕູ້ຄຳກໍມອບໃຫ້ໝູ່ ຫຼືວ່າເພື່ອນໄປບໍລິຈາກຕໍ່ເນາະ ພີ່ນ້ອງ. ຕູ້ຄຳກໍໄດ້ໃຫ້ທາງນ້ອງພັດໄຊເນາະ ໄດ້ດຳເນີນການຕໍ່ ພີ່ນ້ອງເອີຍ ເພາະວ່າຕູ້ຄຳກໍບໍ່ໄດ້ຢູ່ດົນເນາະ. ກະທຳບຸນບໍລິຈາກ ຫຼືວ່າເປັນສະພານບຸນໃຫ້ທາງແມ່ທິບເນາະ ຢູ່ທາງເມືອງຮ້ອຍເອັດ ຈັງຫວັດຮ້ອຍເອັດ ພີ່ນ້ອງເອີຍເນາະ. ເພິ່ນກໍໄດ້ໃຫ້ທາງຕູ້ຄຳນີ້ໄປບໍລິຈາກເສື້ອຜ້າໜ້າແພໃຫ້ເດັກນ້ອຍແຖວຊົນນະບົດ ທີ່ວ່າລຳບາກເນາະ ແຕ່ບໍ່ມີເສື້ອຜ້າໃສ່ ຕາມທີ່ເພິ່ນເຫັນໃນຄລິບ ຫຼາຍໆຊ່ອງເອົາລົງຫັ້ນແຫຼະ ພີ່ນ້ອງເອີຍເນາະ. ຕູ້ຄຳກໍໄດ້ມອບໃຫ້ທາງນ້ອງພັດໄຊຕໍ່ເນາະ ຕອນແລກວ່າຊິໃຫ້ຕູ້ສິດ ຕູ້ສິດກໍຍາກນຳວຽກນຳງານເນາະ ເບິ່ງໂຮງສອງໂຮງສີລາວກໍສອງທີ່ພຸ້ນ ພີ່ນ້ອງເອີຍເນາະ. ລູກລາວອີກເປັນພໍ່ລູກອ່ອນ ຕູ້ຄຳເລີຍບໍ່ໃຫ້ ບໍ່ລົບກວນລາວເນາະ ກໍເລີຍໃຫ້ນ້ອງພັດໄຊ ພີ່ນ້ອງເອີຍເນາະ. ກໍຄຸຍກັບທາງແມ່ເພິ່ນແລ້ວວ່າ ແລ້ວແຕ່ລູກຈະເຮັດເລີຍເນາະ ທາງຕູ້ຄຳກໍໄດ້ທຳຕາມທີ່ເພິ່ນບອກເນາະ ພີ່ນ້ອງເນາະ. ສຳລັບເຄື່ອງທີ່ວ່າຈະໄປບໍລິຈາກນັ້ນ ກໍປະມານນີ້ແຫຼະນະຄັບ ປະມານນີ້ແຫຼະເນາະ. ສຳລັບມື້ນີ້ເນາະ ເຮົາກໍຊິຄຸຍເລື່ອງຫຍັງຕໍ່ພຸ້ນວ່າເນາະ. ກໍຫຼາຍໆເລື່ອງ ພີ່ນ້ອງເອີຍເນາະ ບໍ່ວ່າຈະເປັນເລື່ອງ FC ສາຍເຖື່ອນນຳແດ່ເນາະ FC ສາຍເຖື່ອນ ຈັ່ງໃດເນາະ ຕູ້ຄຳໄປເອົາມາໃສເດ້ FC ສາຍເຖື່ອນວ່າຊັ້ນເນາະ. ບາງຄົນກໍອາດຊິບໍ່ຮູ້ ສາຍານີ້ກໍຄືຕູ້ສິດເນາະ ຕູ້ສິດເພິ່ນໄດ້ຕັ້ງໃຫ້ ເພາະວ່າຕູ້ຄຳ ຕູ້ສິດລົງຄລິບເນາະ ກ່ຽວກັບຢູທູບເບີດັງເນາະ ຫຼືວ່າທີ່ກຳລັງເປັນກະແສຢູ່ນະ ກໍຈະຖືກຕໍ່ວ່າເນາະ ຖືກໂຈມຕີເຂົ້າມາ ສຳລັບ FC ທີ່ສາຍເຖື່ອນຫັ້ນແຫຼະ ພີ່ນ້ອງເອີຍເນາະ. ກະບໍ່ໄດ້ມີຫຍັງ ພີ່ນ້ອງເອີຍ ກະບໍ່ໄດ້ໂກດໄດ້ວ່າເພິ່ນດອກເນາະ ແຕ່ວ່າອັນໃດທີ່ມັນຮຸນແຮງ ເຮົາກະຕອບໂຕ້ ຫຼືວ່າເຮົາກະນຳອອກເນາະ ເພາະມັນອາດຈະບໍ່ເໝາະສົມກະມີ ພີ່ນ້ອງເອີຍເນາະ. ແລະ ເລື່ອງ FC ສາຍເຖື່ອນນີ້ກໍມີຫຼາຍ ພີ່ນ້ອງເອີຍເນາະ ຄອມເມັນເຂົ້າມາຫຼາຍ ພີ່ນ້ອງເອີຍ ຄອມເມັນເຂົ້າມານີ້ ບໍ່ວ່າຊິເປັນທາງຂອງຕູ້ສິດເນາະ ຫຼືວ່າທາງຕູ້ຄຳກໍມີ ພີ່ນ້ອງເອີຍເນາະ, ທາງຕູ້ຄຳກໍມີຄືກັນເນາະ. ຖ້າເຮັດຄລິບກ່ຽວກັບບ່າວຕຽງເນາະ ຫຼືວ່າເທວະດາຂອງແມ່ເນາະ ນີ້ແຫຼະພີ່ນ້ອງເອີຍເນາະ. ເພິ່ນມີຄອມເມັນໜຶ່ງພີ່ນ້ອງ ສຳລັບຄອມເມັນ FC ສາຍເຖື່ອນເນາະ ເຊິ່ງຕູ້ຄຳກະບໍ່ມັກປານໃດເນາະ ສຳລັບຄອມເມັນນີ້ເນາະ. ຕູ້ຄຳກໍຈະມາອ່ານໃຫ້ຟັງເນາະ ແລ້ວກໍຈະເວົ້າຈະບອກວ່າມັນເປັນຈັ່ງໃດພີ່ນ້ອງເອີຍເນາະ. ນີ້ພີ່ນ້ອງເບິ່ງ ຕູ້ຄຳຈະເຂົ້າອ່ານເບິ່ງເດີ. ກຳລັງຂຶ້ນພີ່ນ້ອງເອີຍເນາະ, ກຳລັງໂຫຼດຂຶ້ນຢູ່ພີ່ນ້ອງ ແປັບໜຶ່ງເນາະ. ຄຳກະຈະເຂົ້າເບິ່ງພີ່ນ້ອງ. ໃສລະພີ່ນ້ອງ? ຍັງໂຫຼດຢູ່ພີ່ນ້ອງເອີຍເນາະ, ເນັດບໍ່ແຮງບໍ່ ຫຼືວ່າແນວໃດ. ນີ້ແຫຼະພີ່ນ້ອງເອີຍເນາະ ກະສຳລັບ FC ສາຍເຖື່ອນອັນນີ້ເນາະ ທີ່ຕູ້ຄຳຈະມາເວົ້າໃຫ້ຟັງນີ້ພີ່ນ້ອງເອີຍ. ເບິ່ງ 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 ເຫັນຢູ່ບໍ່? ບໍ່ແມ່ນນຳອອກແລ້ວບໍ່ຈັກເນາະ. ກໍຄືເລື່ອງນີ້ແຫຼະພີ່ນ້ອງ ເລື່ອງທີ່ຕູ້ຄຳໂທຫາບ່າວຕຽງເນາະ, ໂທຫາບ່າວຕຽງເພິ່ນບໍ່ຮັບ ເພິ່ນບໍ່ຮັບແລະ ຕູ້ຄຳກໍເລີຍຖ່າຍຄລິບ ແລ້ວກໍເວົ້າບອກ FC ນຳເນາະ ແລ້ວກໍບອກຜູ້ທີ່ໃຫ້ຕູ້ຄຳໂທຫັ້ນແຫຼະພີ່ນ້ອງເອີຍເນາະ. ໃຫ້ຕູ້ຄຳໂທຫາບ່າວຕຽງຫັ້ນແຫຼະພີ່ນ້ອງເອີຍ, ກໍບອກເພິ່ນວ່າເພິ່ນບໍ່ຮັບເດີແມ່ເດີເນາະ, ເພາະວ່າເພິ່ນກະວ່າເປັນສາຍບຸນເນາະພີ່ນ້ອງ ສາຍບຸນ. ບາງຄົນກໍວ່າມາເກາະກະແສບ່າວຕຽງບໍ່ ອອກມາເວົ້າເພື່ອຫຍັງເນາະ. ບ່າວຕຽງລາວຍັງບໍ່ເວົ້າເລີຍພີ່ນ້ອງເອີຍເນາະ, ລາວກໍເປັນສາຍບຸນ ບາລະມີລາວຫຼາຍເນາະ, ຜູ້ໃດອອກມາເວົ້າ ອອກມານັ່ງຄຸຍ ກໍວ່າເກາະກະແສພີ່ນ້ອງເອີຍເນາະ. ເພາະສະນັ້ນແລ້ວ ແມ່ນສາຍບຸນອີ່ຫຼີບໍ່ພີ່ນ້ອງເນາະ? ອອກມາເວົ້າຊື່ເວົ້າຊີ້ກະຊິຮ້າຍກັນເນາະ, ມັນກະບໍ່ແມ່ນພີ່ນ້ອງເອີຍ. ແຕ່ວ່າລາວບໍ່ໄດ້ເວົ້າຫຍັງດອກພີ່ນ້ອງ, ບ່າວຕຽງນະ ລາວບໍ່ໄດ້ເວົ້າຫຍັງເນາະ. ສ່ວນມາກຊິມີແຕ່ FC ສາຍເຖື່ອນເນາະ, FC ສາຍເຖື່ອນທີ່ເວົ້າເນາະ. ຄືຄອມເມັນ ມີຄອມເມັນໜຶ່ງພີ່ນ້ອງເອີຍເນາະ, ເພິ່ນວ່າ ໂທຫາເຂົາ ເຂົາບໍ່ຮັບສາຍ ແລ້ວອອກມາໂຈມຕີເຂົາທາງຄລິບແບບນີ້ບໍ່ ເພິ່ນວ່າເນາະ. ແຄ່ສົບຢູ່ແຄ່ມຸກດາຫານເອງ ບໍ່ມີປັນຍາໄປບໍ່ ເພິ່ນວ່າເນາະ. ບໍ່ແມ່ນບໍ່ມີພີ່ນ້ອງເອີຍເນາະ. ທີ່ໂທເພາະວ່າຫຍັງເນາະ? ເພາະວ່າທາງ FC ຫຼືວ່າຜູ້ໃຫຍ່ເນາະ ເພິ່ນກໍໄດ້ວ່າແນະນຳໃຫ້ຕູ້ຄຳເນາະ ຂໍຄວາມຊ່ວຍເຫຼືອ ຫຼືວ່າໃຫ້ປຶກສາບ່າວຕຽງຫັ້ນແຫຼະພີ່ນ້ອງເອີຍເນາະ, ບໍ່ໃຫ້ວ່າຂໍຄວາມຊ່ວຍເຫຼືອດອກ, ປຶກສາບ່າວຕຽງເດີ. ເພາະວ່າບ່າວຕຽງລາວກໍເຄີຍຊື້ລົດບໍລິຈາກເນາະ ກ່ຽວກັບກູ້ໄພພີ່ນ້ອງເອີຍເນາະ. ຕູ້ຄຳກໍເລີຍໂທຫາລາວ ເພື່ອວ່າໃຫ້ທາງ FC ແລະ ຍາດຕິພີ່ນ້ອງເພິ່ນສະບາຍໃຈ, ເພາະວ່າເພິ່ນວ່າໃຫ້ຕິດຕໍ່ບ່າວຕຽງລອງເບິ່ງເນາະ. ແຕ່ຕູ້ຄຳກໍບໍ່ໄດ້ວ່າດອກ ບໍ່ໄດ້ຮ້າຍລາວດອກທີ່ລາວບໍ່ຮັບສາຍເນາະ. ຕູ້ຄຳກໍບອກຄວາມຈິງ ເວົ້າຄວາມຈິງຕາມຄວາມຈິງເດີເນາະ ວ່າ FC ຜູ້ໃຫຍ່ເນາະ ທີ່ວ່າໃຫ້ຕິດຕໍ່ບ່າວຕຽງ ໃຫ້ໂທຫາ ຕູ້ຄຳກໍບອກເພິ່ນເນາະວ່າໂທແລ້ວເດີ ເພິ່ນບໍ່ຮັບ. ແລະ ຕູ້ຄຳກໍບອກໃນຄລິບເນາະ ກໍມີຄອມເມັນສາຍເຖື່ອນບອກວ່າ ເຂົາບໍ່ຮັບກໍໂຈມຕີເຂົາ ເພິ່ນວ່າໄດ໋ພີ່ນ້ອງ. ຕູ້ຄຳບໍ່ໄດ້ໂຈມຕີເນາະ, ຕູ້ຄຳແຄ່ເນີ້ຍ ຊິໄປເຮັດຫຍັງລາວໄດ້ພີ່ນ້ອງເອີຍເນາະ. ຄົນຮັກຄົນແພງລາວກໍຫຼາຍ, ອີກຢ່າງລາວກໍສາຍບຸນ ບາລະມີລາວກໍຄືເວົ້າຫັ້ນແຫຼະ ຄື FC ເວົ້າເນາະ ທີ່ວ່າບາລະມີລາວຫຼາຍ ລາວເປັນຄົນດີ ນີ້ໄງພີ່ນ້ອງເນາະ. ບາລະມີລາວຫຼາຍ ແຄ່ຕູ້ຄຳອອກມານີ້ ບາລະມີລາວກໍແຄ່ນີ້ເນາະ, ບາລະມີລາວຫຼາຍ ຕູ້ຄຳມາເວົ້າ ແຕ່ລາວກະບໍ່ໄດ້ ດຽວພີ່ນ້ອງ ແປັບໜຶ່ງເດີພີ່ນ້ອງ ສາຍເຂົ້າ. ໂອເຄພີ່ນ້ອງ ຕໍ່ກັນເລີຍເນາະ. ເບິ່ງຮຸ່ງຢູ່ບໍ່? ສາຍເຂົ້າເມື່ອກີ້ເນາະ ລູກຄ້າເພິ່ນໂທມາ ໂທມາຕູ້ຄຳ ວ່າຕູ້ຄຳກັບມາຫຼືຍັງເນາະ. ເພິ່ນຄິດຮອດຄິດເຖິງຫັ້ນແຫຼະ ຕູ້ຄຳບອກກັບມາແລ້ວ ມາຮອດມື້ເຊົ້ານີ້ນີ້ເອງເນາະ. ກໍເວົ້າຕໍ່ພີ່ນ້ອງ ຮອດໃສແລ້ວເມື່ອກີ້ເນາະ? ຮອດເຖິງບາລະມີ ເຖິງບາລະມີເພິ່ນ ກະຄືເວົ້າຫັ້ນແຫຼະພີ່ນ້ອງເອີຍເນາະ ເປັນສາຍບຸນ ແລ້ວກໍມີບາລະມີຫຼາຍເນາະ. ຄືເວົ້າຫັ້ນແຫຼະ ບາງຄົນວ່າເກາະກະແສ ເຫັນວິວຂຶ້ນແລ້ວເກາະກະແສ. ລາວເປັນຄົນໃຈບຸນຢູ່ແລ້ວພີ່ນ້ອງເນາະ. ເອົາເວົ້າແຄ່ນີ້ ມັນຊິເປັນຫຍັງເນາະ ມັນຢູ່ທີ່ FC ສາຍເຖື່ອນ ຫຼືວ່າ FC ທີ່ມອງເຮົາໃນແບບທີ່ວ່າ ຈັ່ງໃດດີພີ່ນ້ອງ ເຮັດບໍ່ໄດ້ຄືເຂົາ ແລ້ວກໍວ່າເຂົາ ອີ່ຫຍັງປະມານນີ້ພີ່ນ້ອງເອີຍເນາະ. ເປັນຫຍັງຊິເຮັດບໍ່ໄດ້ເນາະພີ່ນ້ອງເນາະ ມັນກະຄວາມສາມາດຂອງເຮົາ ຄົນເຮົາມັນບໍ່ຄືກັນເນາະ ຕ່າງຄົນຕ່າງມີຄວາມສາມາດໃຜມັນເນາະພີ່ນ້ອງເນາະ. ຕູ້ຄຳມີຄວາມສາມາດຈັ່ງຊີ້ແຫຼະເນາະ ຕູ້ຄຳມີຄວາມສາມາດອອກມາຣີແອັກຊັນ ຫຼືວ່າມາເວົ້າ ມາລົມ ມາຄຸຍ ນີ້ຄືຄວາມສາມາດຂອງຕູ້ຄຳຄືກັນພີ່ນ້ອງເອີຍເນາະ. ແຕ່ວ່າຕູ້ຄຳກໍບໍ່ໄດ້ໂກດ ບໍ່ໄດ້ຮ້າຍ ບໍ່ໄດ້ວ່າຜູ້ໃດເນາະ. ທີ່ວ່າໂທໄປບ່າວຕຽງບໍ່ຮັບກະ ມັນກະມີສິດຂອງລາວທີ່ລາວຊິບໍ່ຮັບກໍໄດ້ເນາະ ແຕ່ວ່າຕູ້ຄຳກໍບໍ່ໄດ້ວ່າຫຍັງ ກະຕູ້ຄຳບອກ FC ເນາະ ແຈ້ງ FC ແຈ້ງຜູ້ໃຫຍ່ທີ່ວ່າເພິ່ນໄດ້ຖາມຕູ້ຄຳຫັ້ນແຫຼະເນາະ ທີ່ວ່າເພິ່ນໄດ້ແນະນຳ ແລ້ວກໍເພິ່ນໄດ້ບອກຕູ້ຄຳໃຫ້ໂທຫາບ່າວຕຽງ ຕູ້ຄຳກໍບອກເນາະ ຕູ້ຄຳກໍບອກ FC ຂອງຕູ້ຄຳພີ່ນ້ອງເນາະ ທີ່ວ່າເພິ່ນຖາມເຂົ້າມາເນາະ ແລ້ວກະບໍ່ມີຫຍັງມາກມາຍດອກພີ່ນ້ອງເນາະ. ແຕ່ວ່າ FC ສາຍເຖື່ອນເນາະ FC ສາຍເຖື່ອນນີ້ເພິ່ນຄິດໄປເອງເນາະ ເວົ້າໄປເອງເອີເອງພີ່ນ້ອງເອີຍເນາະ. ຕູ້ຄຳກະກັບບ້ານຄັ້ງນີ້ກະໄດ້ຮູ້ຫຼາຍສິ່ງຫຼາຍຢ່າງເນາະ ໄດ້ຮູ້ຫຼາຍສິ່ງຫຼາຍຢ່າງພີ່ນ້ອງເອີຍເນາະ ກ່ຽວກັບຢູທູບເຮົານີ້ເນາະພີ່ນ້ອງເອີຍ. ສ່ວນນ້ອງມະນາວເນາະ ເລື່ອງນ້ອງມະນາວນີ້ກະ ຕູ້ຄຳກໍໄປຫາເພິ່ນຢູ່ເນາະ ຕູ້ຄຳກໍໄດ້ຮູ້ເຫດຜົນ ແລະກະໄດ້ບອກ FC ວ່າທີ່ວ່ານ້ອງມະນາວຍັງບໍ່ໄປຕໍ່ຢານີ້ ຄືເພິ່ນຢ້ານອ້ວນ ຢ້ານເປັນບວມ ເພິ່ນວ່າເນາະ. ທາງນ້າສາວເພິ່ນໄດ້ບອກໄວ້ແນວນີ້ ໃຫ້ຢຸດ ໃຫ້ໂຈະກິນຢາກ່ອນເນາະ. ຫຼາຍຄົນກໍຄືຊິຈຳໄດ້ທີ່ວ່າຕູ້ຄຳໄດ້ລົງຄລິບໄປຫັ້ນເນາະ. ແຕ່ວ່າໝໍເພິ່ນແນະນຳວ່າ ຄົນເປັນໂລກນີ້ເນາະ ໂລກປະສາດນີ້ຕ້ອງກິນຢາຕະຫຼອດຊີວິດນະ. ຫຼາຍຄົນກໍຄືຊິຈຳໄດ້ເນາະ ທີ່ວ່າລົງຄລິບນ້ອງມະນາວໄປແລກໆ ທີ່ວ່ານ້ອງມະນາວໄປແລ່ນປ່ວງ ຄິດຢາກໂດດເຮືອນກະໂດດນັ້ນເນາະ. ບາງທີກໍນັ່ງຄິດຊຶມເສົ້າ ນີ້ແຫຼະກ່ຽວກັບສະໝອງເນາະ ກ່ຽວກັບເສັ້ນປະສາດ ຊຶ່ງໝໍເພິ່ນກໍໄດ້ແນະນຳໃຫ້ກິນຢາຕະຫຼອດຊີວິດເນາະ. ແຕ່ວ່ານ້ອງມະນາວກໍບໍ່ໄດ້ຄ່ອຍອອກກຳລັງກາຍ ບໍ່ໄດ້ຄ່ອຍອອກກຳລັງກາຍ ໄຂມັນກໍຫຼາຍ ກໍທຳໃຫ້ອ້ວນຂຶ້ນເນາະ ກໍທຳໃຫ້ອ້ວນຂຶ້ນ ແລະ ທາງນີ້ ທາງນ້າສາວເພິ່ນກໍຄິດວ່າກິນຢາຫຼາຍນີ້ທຳໃຫ້ອ້ວນເນາະ. ຊຶ່ງຄອບຄົວນ້ອງມະນາວ ໃຜວ່າແນວໃດລາວກໍໄປແນວນັ້ນຢູ່ແລ້ວເນາະ ຖ້າວ່າລາວບໍ່ມັກອີ່ຫຼີ ລາວເຖິງຊິຕັດ ພີ່ນ້ອງເອີຍເນາະ. ກໍເລີຍບໍ່ໄດ້ໄປຕໍ່ ພີ່ນ້ອງເອີຍເນາະ. ມີແຕ່ວ່າຕິດຕາມລຸ້ນກັນໄປວ່ານ້ອງມະນາວນີ້ຈະເປັນຈັ່ງໃດຕໍ່ເນາະ ວ່າຊ່ອຍເຫຼືອເພິ່ນໄດ້ຮອດແບບໃດ ເພາະວ່າເພິ່ນກໍຢຸດຢາກິນແລ້ວເນາະ ຢາກໍກິນເມັດດຽວ ພີ່ນ້ອງເອີຍເນາະ. ສຳລັບນ້ອງມະນາວ ພີ່ນ້ອງເອີຍເນາະ ແລ້ວກໍຫຼາຍຄົນນະ ພີ່ນ້ອງ ຄອມເມັນເຂົ້າມາວ່າ ຍາດຕິພີ່ນ້ອງກໍມີແຕ່ຜູ້ລວຍໆເນາະ ມີແຕ່ຜູ້ລວຍໆ ເປັນຢູທູບເບີອີກ ເພິ່ນວ່າເນາະ ເປັນຫຍັງຄືບໍ່ຊ່ອຍນ້ອງມະນາວ ຄືບໍ່ໄປຕໍ່ຢາໃຫ້ນ້ອງມະນາວແດ່ ເພິ່ນວ່າເນາະ ພີ່ນ້ອງ. ອັນນີ້ຄື FC ຄອມເມັນ ຫຼືວ່າ FC ຖາມເຂົ້າມາເນາະ ວ່າມັນແມ່ນພີ່ນ້ອງກັນແທ້ບໍ່ຕູ້ຄຳ ເພິ່ນວ່າເນາະ. ຕູ້ຄຳກະຕອບໄດ້ເລີຍວ່າ ກະເປັນພີ່ນ້ອງກັນຫັ້ນແຫຼະເນາະ. ທາງບ່າວຕຽງນີ້ກະເປັນພີ່ອ້າຍ ເປັນພີ່ເຂີຍຂອງນ້ອງມະນາວ ພີ່ນ້ອງເອີຍເນາະ. ແລະ ຖາມຕູ້ຄຳວ່າ ເປັນຫຍັງຄືບໍ່ຊ່ອຍແດ່ເນາະ ຕູ້ຄຳຕອບເລີຍວ່າ ຕູ້ຄຳກະບໍ່ຮູ້ເນາະ ມັນເປັນສິດຂອງເພິ່ນທີ່ວ່າເພິ່ນຊິເລືອກຊ່ອຍໃຜ ເຮັດກັບໃຜເນາະ. ເພິ່ນກະເບິ່ງ ພີ່ນ້ອງ ແລະ ຢູທູບເນາະ ຕູ້ຄຳຈະບອກ ຖ້າໄປຊ່ອຍຜູ້ໃດເນາະ ຫຼືວ່າເພິ່ນແນມເຫັນເນາະ ເພິ່ນແນມເຫັນຜູ້ນີ້ຖ່າຍແລ້ວບໍ່ໄດ້ຫຍັງ ມີຜົນປະໂຫຍດຫຍັງ ວິວກໍບໍ່ຂຶ້ນ ອີ່ຫຍັງປະມານນີ້ ໃຜກໍບໍ່ຢາກເຂົ້າໄປຊ່ອຍ ພີ່ນ້ອງເອີຍເນາະ. ໃຜກໍບໍ່ຢາກເຂົ້າໄປຊ່ອຍ ບໍ່ຢາກເຂົ້າໄປຖ່າຍ ເພາະມັນບໍ່ມີລາຍໄດ້ ບໍ່ມີຜົນປະໂຫຍດຫຍັງເລີຍ ຖ່າຍກໍວິວບໍ່ຂຶ້ນເນາະ. ຄືຕູ້ຄຳນີ້ກໍບໍ່ຂຶ້ນຄືກັນ ແຕ່ຕູ້ຄຳກໍຖ່າຍຊ່ວຍເຫຼືອ ຊ່ອຍນ້ອງມະນາວເນາະ ໄຖໄຮ່ໄຖນາຫວ່ານເຂົ້າໃຫ້ກັບຕູ້ສີ ກໍວິວກໍບໍ່ໄດ້ຂຶ້ນປານໃດ ພີ່ນ້ອງ ວິວກໍບໍ່ໄດ້ເນາະ ບໍ່ໄດ້ອີ່ຫຍັງເລີຍ ຕູ້ຄຳກໍຊ່ອຍ ພີ່ນ້ອງເອີຍເນາະ. ແຕ່ວ່າບາງຄົນ FC ຄອມເມັນເຂົ້າມາກໍວ່າ ຄືບໍ່ຊ່ອຍແດ່ ຄົນບ້ານດຽວກັນເນາະ ພີ່ນ້ອງເນາະ. ຕູ້ຄຳກໍບ້ານດຽວກັນ ພີ່ນ້ອງເອີຍເນາະ ຊິໃຫ້ຊ່ອຍແນວໃດ ພີ່ນ້ອງເນາະ. ສຳລັບເລື່ອງວ່າຊ່ອຍເນາະ ກໍຍ້ອນວ່າບ້ານດຽວກັນນີ້ແຫຼະ ຕູ້ຄຳເຖິງໂທໄປເນາະ ໂທໄປຫາບ່າວຕຽງ ເພິ່ນບໍ່ຮັບສາຍ ພີ່ນ້ອງ ເພິ່ນບໍ່ຮັບສາຍແຫຼະ ຕູ້ຄຳກໍອອກມາບອກ FC ເນາະ ຫຼືວ່າບອກຜູ້ໃຫຍ່ທີ່ວ່າເພິ່ນໄດ້ບອກຕູ້ຄຳ ແນະນຳຕູ້ຄຳໃຫ້ໂທຫາບ່າວຕຽງຊ່ອຍເລື່ອງກູ້ໄພເນາະ ເພາະວ່າເພິ່ນກໍໄດ້ໄປບໍລິຈາກລົດກູ້ໄພຢູ່ ເພິ່ນວ່າເນາະ ເພິ່ນກໍເລີຍແນະນຳໃຫ້ຕູ້ຄຳນີ້ໂທໄປ ພີ່ນ້ອງ ແຕ່ໂທໄປແຫຼະ ລາວບໍ່ຮັບເນາະ ລາວບໍ່ຮັບ ແລະ ຕູ້ຄຳກໍບອກ FC ແລ້ວກໍບອກຜູ້ໃຫຍ່ເພິ່ນວ່າ ລາວບໍ່ຮັບເດີບ່າວຕຽງ ຕູ້ຄຳກໍເລີຍປະສານງານທາງອື່ນເນາະ ພີ່ນ້ອງ ປະສານງານທາງອື່ນໄປເອົາ ໄປກໍບໍ່ຮູ້ຈັກດອກ ຕູ້ຄຳກໍຄັ້ງແລກທີ່ວ່າຕິດຕໍ່ປໍເຕັກຕຶງເນາະ ຫຼືວ່າໜ່ວຍກູ້ໄພອີ່ຫຍັງນີ້ແຫຼະເນາະ ຕູ້ຄຳກໍຄັ້ງແລກ ກໍບໍ່ຮູ້ຊິປຶກສາຖາມທາງໃດເນາະ ຕອນແລກຕູ້ຄຳກໍໄປຖາມເອື້ອຍກຶມເນາະ ເອື້ອຍກຶມລາວກໍແນະນຳໃຫ້ໂທຫາທາງໂຮງບານ ກໍບໍ່ຮັບເນາະ ຜູ້ທີ່ຢູ່ໂຮງບານລາວກໍບໍ່ຮັບ ລາວກໍອາດຊິວຽກຫຼາຍເນາະ ຕູ້ຄຳກໍເລີຍຖາມຕູ້ສິດອີກເນາະ ພີ່ນ້ອງ ຕູ້ສິດກະແນະນຳໃຫ້ເນາະ ແລ້ວກໍໄປຮັບເອົາມານັ້ນເອງ ພີ່ນ້ອງເອີຍເນາະ ໄປຮັບເອົາມາ ແລະ ພໍເອົາມາຮຽບຮ້ອຍ ລາວກະຕອບກັບມາເນາະ ທາງບ່າວຕຽງລາວກໍຕອບກັບມາ ວ່າແນວໃດທ້າວ ລາວວ່າເນາະ ຕູ້ຄຳກໍບອກໄປຕາມຄວາມຈິງຫັ້ນແຫຼະ ບອກວ່າ ໄດ້ແລ້ວ ຕອນແລກວ່າຈະໃຫ້ເຈົ້າຕິດຕໍ່ໜ່ວຍກູ້ໄພໃຫ້ແດ່ ອີ່ຫຍັງປະມານນີ້ແຫຼະເນາະ ຕູ້ຄຳບອກລາວ ແຕ່ລາວກໍບໍ່ໄດ້ວ່າຈັ່ງໃດເນາະ ລາວກໍ ອໍ ໂອເຄ ຊັ້ນ ລາວກໍປະມານນີ້ ສຳລັບທີ່ວ່າທຸກຄົນເວົ້າເນາະ ແລ້ວກໍ FC ເວົ້າຫັ້ນແຫຼະວ່າບໍ່ມີປັນຍາ ມັນບໍ່ແມ່ນ ພີ່ນ້ອງເອີຍເນາະ ເປັນຫຍັງຊິບໍ່ມີເນາະ ພີ່ນ້ອງເນາະ ແຕ່ວ່າເຮົາກໍຢາກໃຫ້ຄົນບ້ານດຽວກັນ ຫຼືວ່າຜູ້ທີ່ໂດ່ງດັງ ຜູ້ທີ່ມີຄົນນັບຖືຫຼາຍໆເນາະ ກໍຢາກຂໍຄວາມຊ່ວຍເຫຼືອເບິ່ງ ພີ່ນ້ອງເອີຍເນາະ ວ່າເພິ່ນຊິຊ່ອຍບໍ່ເນາະ ແລ້ວກໍເຫັນຫຼາຍຄົນວ່າ ເອ ຄືບໍ່ເຫັນຢູທູບເບີຊ່ອງໃຫຍ່ໆ ຫຼືວ່າສາຍບຸນມາຖ່າຍເນາະ ມາຖ່າຍງານສົບງານຫຍັງທີ່ວ່າເພິ່ນຄອມເມັນມາ ພີ່ນ້ອງເອີຍເນາະ. ອັນນີ້ຕູ້ຄຳກະຕອບເລີຍວ່າ ມັນແລ້ວແຕ່ສິດຂອງເພິ່ນເນາະ ເພິ່ນບໍ່ພໍໃຈຖ່າຍ ເພິ່ນບໍ່ຢາກມາຖ່າຍກໍແລ້ວແຕ່ ເພິ່ນວ່າໝູ່ທານກິນທານນຳກະ ເພິ່ນບໍ່ຖ່າຍກະບໍ່ໄດ້ເປັນຫຍັງ ບໍ່ໄດ້ວ່າຫຍັງເນາະ. ສຳລັບ FC ທີ່ມັກຄອມເມັນ ແລ້ວກະມັກເວົ້າໃຫ້ເນາະ ສຳລັບ FC ສາຍເຖື່ອນນັ້ນແຫຼະ ພີ່ນ້ອງເອີຍ. ສຳລັບ FC ຂອງຕູ້ຄຳນີ້ ເປັນ FC ຜູ້ວ່າໜ້າຮັກ ໜ້າຮັກທັງນັ້ນແຫຼະເນາະ ບໍ່ມີດອກວ່າຈະມາຄອມເມັນດ່າ ຄອມເມັນເວົ້າຈັ່ງຊັ້ນຈັ່ງຊີ້ເນາະ ພີ່ນ້ອງເນາະ. ແຕ່ມາຄິດໃນມຸມໜຶ່ງເນາະ ກະດີ ພີ່ນ້ອງເອີຍເນາະ ກະດີແບບໜຶ່ງ ເພິ່ນໃຫ້ຄວາມສົນໃຈ ໃຫ້ຄວາມສົນໃຈກັບຄຳເວົ້າຂອງເຮົາທີ່ເຮົາອອກມາເວົ້າມານັ່ງຄຸຍນີ້ເນາະ ກໍໄດ້ຄອມເມັນເຂົ້າມາ ແລ້ວກໍໃຫ້ຄວາມສົນໃຈ ຊຶ່ງຕູ້ຄຳກໍແນມໄປໃນທາງທີ່ດີເນາະ ຫຼືວ່າຄົນຄອມເມັນແບບນີ້ນີ້ ສ່ວນມາກຊິມີປົມດ້ອຍ ສ່ວນມາກຊິມີປົມດ້ອຍ ແລະ ອິດສາເນາະ ເຈົ້າຄອມເມັນວ່າ ຂ້ອຍອິດສາຜູ້ນັ້ນຜູ້ນີ້ ຂ້ອຍວ່າເຈົ້າມາກກວ່າເນາະ ເຈົ້າມາກກວ່າທີ່ອິດສາ ພີ່ນ້ອງ ຂ້ອຍວ່າເຈົ້າມາກກວ່າ ຊຶ່ງແນມເປັນແບບ ຄືຄົນມີປົມດ້ອຍເນາະ ຄືຄົນແບບບໍ່ມີໃຜບອກ ແລ້ວກໍບໍ່ມີໃຜໃຫ້ຄວາມສົນໃຈ ແລະ ຄິດ ພີ່ນ້ອງເອີຍເນາະ ກໍເຂົ້າມາຄອມເມັນເນາະ ກໍເຂົ້າມາຄອມເມັນ ຄອມເມັນກໍດີ ໃຄແຕ່ບໍ່ເນາະ ພີ່ນ້ອງ ຄອມເມັນວ່າໃຫ້ດ່າຈັ່ງຊັ້ນຈັ່ງຊີ້ເນາະ ທັງໆທີ່ເຈົ້າຂອງເພິ່ນນະຍັງບໍ່ໄດ້ເວົ້າຫຍັງເລີຍ ຍັງບໍ່ໄດ້ວ່າຫຍັງເລີຍເນາະ ເຈົ້ານີ້ກໍອອກຮ້ອນລົນແຫຼະ ພີ່ນ້ອງເອີຍເນາະ. ນີ້ແຫຼະກໍເລີຍຄິດສົງສານມາກກວ່າ ພີ່ນ້ອງເອີຍເນາະ. ສຳລັບ FC ພີ່ນ້ອງ ບາງຄົນກໍຄອມເມັນມາ ກໍເວົ້າແບບສຸພາບຢູ່ເນາະ ແຕ່ສ່ວນມາກກໍໂອນອຽງໄປທາງເທວະດາຂອງແມ່ພຸ້ນແຫຼະ ພີ່ນ້ອງເອີຍເນາະ ເທວະດາຂອງແມ່ພຸ້ນແຫຼະ ແຕ່ວ່າເພິ່ນກໍບໍ່ຮູ້ວ່າມັນເປັນຈັ່ງໃດເນາະ ເບື້ອງໜ້າເບື້ອງຫຼັງເປັນຈັ່ງໃດເພິ່ນບໍ່ຮູ້ ເພິ່ນກໍມີແຕ່ເອົາຄຳທີ່ບໍ່ມັກເຮົານີ້ມາເວົ້າເຮົາ ໂຈມຕີເຮົາເນາະ. ກໍດີ ພີ່ນ້ອງເອີຍ ຕູ້ຄຳກໍຈະໄດ້ຮູ້ວ່າລະບົບ YouTube ນີ້ມັນເປັນຈັ່ງໃດເນາະ ແລະກໍຮູ້ວ່າເປັນຈັ່ງໃດ ພີ່ນ້ອງເອີຍເນາະ. ບ້ານເມືອງເຮົາຊຸມື້ນີ້ແມ່ນບໍ່? ເພິ່ນຫາໄດ້ກໍດີໃຈນຳເພິ່ນເນາະ ພີ່ນ້ອງ ເຮົາບໍ່ມີສິດຫຍັງຊິໄປຂໍແບ່ງ ຫຼືວ່າສ່ວນແບ່ງຫຍັງຢູ່ແລ້ວເນາະ. ສຳລັບຄລິບທີ່ວ່າບາງຄົນວ່າ ຕູ້ຄຳບອກເວົ້າຫຍັງ ຕູ້ຄຳກໍເວົ້າໄປຕາມທີ່ວ່າຜູ້ໃຫຍ່ເພິ່ນເວົ້າອອກມາເນາະ ຢ່າງເຊັ່ນຜູ້ໃຫຍ່ປອງ ຫຼືວ່າ ຜູ້ໃຫຍ່ຂົນກະເພົາຫັ້ນແຫຼະ ພີ່ນ້ອງເອີຍ. ກໍໄປບອກລາວແດ່ຕິລະເນາະ ໄປບອກລາວຕິລະ ວ່າລາວບໍ່ຕ້ອງເວົ້າເນາະ. ນັ້ນແຫຼະພີ່ນ້ອງເອີຍ ຢ່າພາວວ່າກັນ ຕ້ອງໃຫ້ເບິ່ງກ່ອນເນາະ ພີ່ນ້ອງເນາະ. ກໍມີຫຼັກຖານອີ່ຫຍັງຄົບແລ້ວບໍ່ເນາະ. ຕູ້ຄຳວ່ານີ້ ສຳລັບລາວຫັ້ນກະ ຖ້າບໍ່ມີອີ່ຫຼີ ລາວຊິກ້າເວົ້າບໍ່ເນາະ ພີ່ນ້ອງເນາະ ແມ່ນບໍ່? ຖ້າຖາມວ່າລາວເກາະກະແສ ມັນກໍບໍ່ໄດ້ຂຶ້ນປານໃດເດ້ ວິວລາວກໍບໍ່ໄດ້ມີ ບໍ່ໄດ້ຂຶ້ນເນາະ ລາວຊິເກາະເຮັດຫຍັງ ພີ່ນ້ອງເອີຍເນາະ. ເອົາ ໂອເຄ ພີ່ນ້ອງ ສຳລັບເລື່ອງນີ້ ຄລິບນີ້ເນາະ ກໍຝາກໄວ້ສ່ຳນີ້ແຫຼະ. ຕູ້ຄຳກໍຊິໄດ້ພັກຜ່ອນເນາະ ນັ່ງລົດມາກໍທັງວັນແຫຼະ ຊິພັກຜ່ອນ ກິນເຂົ້າກິນນ້ຳ ນອນພັກຜ່ອນ ມື້ອື່ນເຮັດວຽກຕໍ່ເນາະ ພີ່ນ້ອງເນາະ. ຂໍຂອບບຸນຂອບຄຸນຫຼາຍໆເດີເນາະ FC ພໍ່ແມ່ພີ່ນ້ອງທີ່ເຂົ້າມາເບິ່ງມາຊົມ ແລະ ກົດໄລ ກົດແຊ ກົດຕິດຕາມໃຫ້ຕູ້ຄຳເນາະ. ຂອບບຸນຂອບຄຸນຫຼາຍໆ ພີ່ນ້ອງເອີຍ ແລະ ທີ່ສຳຄັນເນາະ ກົດເບິ່ງໂຄສະນາບໍ່ຂ້າມໃຫ້ຕູ້ຄຳເນາະ. ຂອບບຸນຂອບຄຸນຫຼາຍໆ ພີ່ນ້ອງເອີຍເນາະ. ຕູ້ຄຳກະບໍ່ມີຫຍັງຕອບແທນ ມີແຕ່ວ່າຕູ້ຄຳກໍຈະທຳຄວາມດີ ທຳຄວາມດີເນາະ ບໍ່ຕົວະບໍ່ຫຼອກໃຜ ພີ່ນ້ອງເອີຍ ເພື່ອໃຫ້ FC ພູມໃຈເນາະ ທີ່ເຊື່ອໃຈເຮົາ ວ່າເຮົາເປັນຄົນດີ. ແຕ່ວ່າຄົນເຮົາມັນກໍມີຫຼາຍດ້ານເນາະ ຫຼາຍດ້ານ ດ້ານດີ ດ້ານເລວກໍມີເບິດ ພີ່ນ້ອງເອີຍເນາະ. ຢູ່ທີ່ວ່າເຮົາຈະເລືອກດ້ານໃດຂຶ້ນມາໃຊ້ເນາະ ແລ້ວກໍເບິ່ງວ່າຄົນນັ້ນນີ້ເຂົ້າມາຫາເຮົາແບບໃດ ເອົາດ້ານດີເຂົ້າມາຫາ ຫຼືເອົາດ້ານຮ້າຍດ້ານຊົ່ວເຂົ້າມາ ເຮົາກໍຕ້ອງເບິ່ງພິຈາລະນາເນາະ ພີ່ນ້ອງ. ຖ້າເອົາດີເຂົ້າມາ ເຮົາກໍເອົາດີໃຫ້ກັບຄືນໄປຄືກັນເນາະ ພີ່ນ້ອງ ແມ່ນບໍ່? ເອົາ ສຳລັບຄລິບນີ້ກໍຕາມນີ້ແຫຼະ ພີ່ນ້ອງເອີຍເນາະ ບອກ FC ຊື່ໆ ທຸກຢ່າງທີ່ຄອມເມັນມາ ມັນກໍບໍ່ແມ່ນຄວາມຈິງເນາະ. ເອົາ ໂອເຄ ພີ່ນ້ອງ ຢູ່ດີມີແຮງເບິດທຸກຜູ້ທຸກຄົນ. ຊ່ວງນີ້ກໍຊິໜາວ ເອີຍ ຊິຮ້ອນແດ່ບາດນີ້ເນາະ ເຂົ້າໜ້າຮ້ອນແຫຼະ ກໍຮ້ອນແດ່ພີ່ນ້ອງ ບໍ່ວ່າກັນເນາະ. ໂອເຄ ຕູ້ຄຳກໍຄືຊິໄດ້ກ່າວຄຳວ່າ ສະບາຍດີ ແລະ ສະຫວັດດີຄັບ ພໍ່ແມ່ພີ່ນ້ອງ.